መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደምቱ ከክማል ሙሰልፍ ክሉ አርእስ አክባር። ሰፋረት ኤሪትርያ ዲብ ሙነዘመት ምጅልስ ቅራን ሕቁቅ እንሳን እግል ልትአከድ ስጁል ለህለ መትቀዳም ለወድሕ በርናምጅ ነዘመት። ወጠንያይ እምትሓን ካልኣይት ደረጀት ምን ዮም 16 እስክ 22 ማርስ እግል ልግበእ ቱ። ዲብ ምዴርየት ዐዲ ቀይሕ መራቀበት ወዐቅቢት ርዝቅ ዕጨይ ፍገሪት ትረከበት ምኑ። 32 ነፈር እድንያይ ወኪል ጣቀት IAEA ቀላየት ዐውል ፕትሮል እግል ልትካለእ 400 ሚልዮን በርሚል ዐዳጋታት እግል ልክለያ አተፈቀዮም። አምሪካ ወግብለት ኮርያ እትፋቅ ሰእት ራስ ማል አትባገሰዮም። ዲብ ረይም ምፍጋር ጸሓይ ሩስያ ለጀረ መፈጀር ብርካን ናይ ሸዐብ መትሸዕታር አጅራ። ምን አርእስ አክባር ተፋሲል አክባር። ዳይመት ሰፋረት ኤርትርያ ዲብ ሙነዘመት ምጅልስ ቅራን እብ 8 ማርስ ዲብ ኒውዮርክ ኤርትርያ ዲብ አከዶት ቀዋኒን ሕቁቅ እንሳን ስጁል ለሀለ መትቀዳም ለወድሕ በርናምጅ ነዘመት። ገለድ ኤርትርያ እግለ ተረዶት አንሳት ወአዋልድ እብ አትሳናይ ቃኑን ዲብ ፈሀም ለረከዘ አትፋዝዖት ለአንጻራ መባደራት እብለ ትብል ስቅራት መጥመጦር ዕልብ 70 እጅትማዕ መፈወድየት ሙነዘመት ምጅልስ ቅራን እግል ደረጀት አንሳት ለገብእ በርናምጅ ለለአሻርክ ወሙጅተማዕ ለአሳሱ አግቡይ ዶር አንሳት ዲብ ንዛም ዐድል እግል ልትደመን ኤርትርያ ለትተብዖ አብሳር መትቀዳሙ ለለበርህ ቱ። ዳይመት ሰፋረት ኤርትርያ ዲብ ሙነዘመት ምጅልስ ቅራን አሰይደ ሶፊያ ተስፋማርያም ለብቶም አንፋር ሰፋረት ኤርትርያ ምን ሰልፍ መደት ሕርየታ እንደ አንበተት ቀድየት መሳዋት ጀንደር ዲብ ደረጀት ወጠን ወመአሰሳት እንደ አቴት ብሕስር ትከድም ክምሰል ጸንሐት እብለ ህዬ ብዝሓት አንሳት ሕቁቀን ክምሰል ተአከደ አብርሀው። ዲብለ እጅትማዕ ወካይል አንፋር ሙነዘመት ምጅልስ ቅራን መአሰሳት ናይለ ሙነዘመት ክምሰልሁመ ተናዚም መደኒን ሙጅተማዕ ሹሩካም ዐለው። ወጠንያይ እምትሓን ካልኣይት ደረጀት ምን ዮም 16 እስክ 22 ማርስ ዲብ ቀበት ዐድ ወስዑድያ እብ ገበይ ንዝም ወእብ ፈርድ ለለአምትሕኖ ደራሳ ክምሰል ልትሀየብ ዲብ ወጠንያይ ኢንስቲትዩት ውቁል ተዕሊም ወብሑስ ምዲረት መርከዝ እምትሓን ዶክተረት ብስራት ገብሩ ሐበረት። ለእምትሓን 12 ጅንስ ምሮ ለከምከመ ክምሰልቱ እንደ ሐበረት፣ እንግሊዝ ወሕሳብ እግል ኩለ ጋንሕ ገብእ ህለ። እብ ተውሳክ ደረሰ ሳብዓይ ሰብዕ ወሰማን ጅንስ ምሮ እግል ለምትሕኖ ክምሰል ቀድሮ ለሐበረት ዶክተረት ብስራት፣ እት ቀበት ዐድ ዲብ 15 ንቅጠት፣ ዲብ ካርጅ ህዬ ዲብ ጅዳ ወርያድ እብ ዓመት ዲብ 17 ንቅጠት ክምሰል ልትሀየብ አብርሀት። ለዓቤት ንቅጠት እምትሓን መድረሰት ዋርሳይ ይከአል ወሳዋ ትገብእ ህሌት። እት ቀበት ዐድ እብ ተውሳክ ዲብ አስመረ፣ ደቀምሐረ፣ ሐጋት፣ ከረን፣ ማይ ሐባር፣ ናቅፋ፣ ተጅዲድ፣ ሰምበል፣ ዐዲ ቀይሕ፣ ዓላ፣ ባረንቶ፣ ከረን፣ ባጽዕ ወሸኻ ወዲ ስፍራት ክምሰል ልትሀየብ በርናምጅ ምሮ እግል ዐባይ ታብዓ ለጸንሐ 54 አንሳት ህዬ ዲብ አስማጥ ንቅጠት እምትሓን ዱሊት እግለን ክምሰል ህሌትመ አፍሀመት። እምትሓን ለወዱ 84.8 ምእታይት አንሳት ለብቶም 21803 ደራሳይ ክምሰልቶም፣ ምኖም 89.3 ምእታይት እብ ንዙም ደርሶ ለህለው፣ 10.7 ምእታይት ህዬ ካልእ ዶል ለለአምትሕኖ ክምሰልቶም ሸርሐት። ዶክተረት ብስራት እንደ አትሌት ለልትሀየብ እምትሓን መትመሚ ናይ ካልኣይት ደረጀት መድረሰት ወመትዐደይ ዲብ ውቁል ተዕሊም ሰበት ቱ፣ እብ እንትባህ ክምሰል ልዳሌ ወልትጸበጥ ሐቆለ ሐበረት፣ ደረጀቱ ወለለአትሐዜ መቃየስ ለብእቱ እግል ልግባእ ለመርከዝ ምስል ሰብ ሽርካት እግል ሽቅል እንደ አትዓወነ ክምሰል ሸቄ ወደሐት። ዲብ ደንጎበ ህዬ፣ ለዲብ እምትሓን ለሻርኮ ዲብላ ትዋዘዐው ዲቡ ንቃጥ አጊድ እንደ መጸው ለልትሀየቦም መምርሒታት እብ ዋጅብ እግል ልፍሀሞ ወእንደ ኢልትረበሾ ወቅቶም እብ ዋጅብ እግል ልትነፍዖ ቡ ሐቆለ መክረት ዐውቴ እግል ኩሎም መምትሐነት ተምኔት። ዲብ ምዴርየት ዐዲ ቀይሕ ትገብእ ለህሌት መራቀበት ወጂበት ልትነሰእ ለህለ ምስዳር አስል ርዝቅ ዕጨይ ወሐይዋናት ከደን ዲብ በዲሩ እግል ለአቅብል ክምሰል ሀለ ተሐበረ። መስኡል በዐል ሰልጠት ዕጨይ ወሐይዋናት ከደን መስኡል አሰይድ አሕመድዲን እስማዒል እት ሀበየ ሐብሬ፣ ፈድል ገብእ ለህለ ትሩድ ዐቅቢት ዐደድ ሰሪት እብ ዝያድ 90 ምእታይት ክምሰል ነቅሰ አፍሀመ። ዲብ ንቃጥ ካሪቦሳ፣ ሴቢሮሳ፣ ሕሽመሌ፣ ደርዓ፣ እምበይቶ ወዐዲ ቀይሕ ዲብ ዐቅቢት ለትፈረረ ካፊ መቅደረት አዳም ሰበት ሀላ፣ ልትርኤ ለዐላ ባተኮት ዕጨይ ወአፍሐሞት ፈሐም ሰኒ ክምሰል ነቅሰ ለሐበረ አሰይድ አሕመድዲን፣ ፋዝዕ ዶር ሙጅተማዕ ምህም ክምሰልቱ አብርሀ። መሻክል ሰሪት ዕጨይ ዲብ ሸዐብ እግል ልስባቅ እት ሰነት 2025 ዲብ 21 እዳራት ዳሕየት አትፋዝዖት ክምሰል ገብአ እንዴ ሐበረ ህይ፣ ሕፍዘት ርዝቅ ዕጨይ እግል ሙደራእ ወዲብ መራቀበት ለትፈረረው ጀሀት ሌጠ ለልተረክ ክምሰል ኢኮን፣ ሙጅተማዕ መራቀበቱ እግል ለተርድ ተሐሰበ ከህላ። ዲብ ደንጎበ አሰይድ አሕመድዲን እተ ሐልፈት ሰነት፣ ሰነት 2025፣ ምን ቃኑን ለፋግር ወራታት ሰሪት ዕጨይ ለሻረከው ጀሀት ቃኑናይ ወናይ ተይሲሕ ምስዳር ክምሰል ትነሰአ ዲቦም ሐበረ። ነፈር በዐል ሰልጠት ዕጨይ ወሐይዋናት ከደን ሻብ ሀብቶም ብርሃኔ እብ ጀህቱ፣ ዕጨይ ሐቆ ህላ እብ ዓመት ድዋር ሰበት ልትሐፈዝ፣ መዓወነት ሙደራእ ወሸዐብ እግል ልተረድ ተሐሰበ። ዲብ ምዴርየት ደቀምሐሬ ምን ዮም 23 ፌብርዋሪ እስክ ዮም 10 ማርስ ዲብ 13 መድረሰት ሳምን መትነዛም ክምሰልሁመ 11ይ ሂበት ጃኢዘት ዒንደማሶ እግል ፈዳብያም ደረሳ ገብአ። ዲብ ካቲመላ መዕያ ለአሳሱ መትነዛም አሳስ በቅዔ ሸባብነ እበ ትብል ስቅራት ለገብአት ሳምን መትነዛም ደረሳ ለቀደመው ፍጥር ወፈርያት ፈን መትፈላሳፎም ወናይ ሽቅል መቅደረቶም ለለርአ ክምሰልቱ መስኡል መሕበር ወጠን ሸባብ ወደረሳ ናይለ ምዴርየት ፊሊሞን መስፍን አፍሀመ። እት ደንጎበ ለእብ መጆብ ብድራ ለትነዘመ በራምጅ ቃይሕት ዕንቦበ፣ ትልየ ዓዳት፣ ግርመት ዓዳት ወናይ ዘበን ጥዉር፣ ሽዕር፣ ድራማ፣ ሐልየት፣ ምህዞ ስናዓት ክምሰልሁመ ተልዊን ወፍንቲት መቅደረት መድረሰት ሕድሪ ሰማእታት ተዐወተት። እምበል እሊ፣ ዲብ ወጠንያይ እምተሓን ሳምናይ ፈስል ሰነት ድራሰት ሰነት 2024 ወ25 ንቃጥ ውቁል ለአምጸው 149 አንሳት ለብእቶም 223 ደራሳይ ጃኢዘት ዒንደማሶ ተሀየበት። ሙዲር ምዴርየት ደቀምሐሬ አሰይድ የማነ አበራ እተ አስመዐ ከሊመት፣ ደረሳ እብላ ረከበዋ ጃኢዘት እንዴ ትናየተው፣ ለፍገሪት ዲብላ ማጽእ ወጠንያይ እምተሓን ካልኣይ ደረጀት እግል ልትደገም ትፋና። 8 ማርስ እድንያይት አምዕል እንሳት ነባሪና ገለብና እበ ትብል ስቅራት ዲብለ ትፈናተ ኤሪትርይን ለነብሮ ዲበን ዐዶታት እብ ነያረት ተዐየዳ። ተፋሲሉ ምን መንሱራ ዑስማን። ኤሪትርይን ስካን መዳይን ሚላኖ፣ ሮማ፣ ቦሎንያ፣ ባሪ፣ ካታንያ፣ ፓርማ፣ ፒዛ፣ ፓለርሞ፣ ጀኖቫ፣ ናፖሊ፣ ፖዶቫ፣ ፊረንሴ ወቨሮና፣ ኢጣልያ፣ ኤሪትርያይት አንሳይት እብ ንዳል ወእስትሽሃድ ለአከደት ሕቁቃ፣ ዲብ ለትፈናተ መጃል እብ ለትወድየ መሻረከት ፋዝዐት ክም አድመነት ተሐበረ። እሊ እበ ሸብህ ኤሪትርይን ስካን ቶሮንቶ፣ ኪችነር፣ ጋልፊ፣ ኦታዋ፣ ዊኒፔግ፣ ካልጋሪ፣ ኤድመንተን ወሳስካቱን ካናዳ፣ ለዒድ ታሪክ ወሰዋልፍ ኤሪትርያይት አንሳይት ዲብ አጅያል እግል ልትዐዴ እብ ለትወቀለ እግል ልትከደም ገለዶም እንዴ ጀደደው ዐየደው። ክምሰልሁመ ኤሪትርይን ስካን ራሊ፣ ዱርሃም፣ ቻፕል ሂል፣ ኖርዝ ካሮላይና፣ ክምሰልሁመ ሚኒሶታ፣ አሜሪካ፣ ሕሽመት ወቀላየት 8 ማርስ ለለአርኤ ለትፈናታ ዕፌ እንዴ አዳለው እብ ሐበን ዘከረዋ። ዲብ ድወል ስካንዲኔቭያ ኤሪትርይን ስካን ስቶክሆልም ስዊድን፣ ኦስሎ ኖርወይ ወሃልሲንክ ፊንላንድ ዲብለ ወደው ዒድ ዶር አንሳት ዲብ ዐማር ወብናእ ደውለት እንዴ ተሐመዳ፣ አፍራዐት መሕበር አንሳት ተናዚመን እንዴ አተረደያ እግል ለትወቀለ ወቀይ ክም ከድማ ለቦም ደማን አከደው። ኤሪትርይን ስካን ስዌስረ ህዬ አንሳት እግል መሳዋት ወዐድል አንሳት ሰበት ናደለያ ወእስትሽሃድ ሰበት ደፍዐያ፣ ዮም መሳዋታ ወሕቁቃታ ለተአከደ ሕብንት መዋጥነት እግል ትግባእ ክም ቀድረት ሸርሐው። እምበል እሊ፣ ኤሪትርይን ስካን ለንደን፣ ማንቸስተር፣ በርሚንግሃም፣ ሸፊልድ፣ ሊድስ፣ ኖቲንግሃም፣ ኮቨንትሪ፣ ኒውካስል ወሌሰስተር ሲቲ ብሪጣንያ፣ 8 ማርስ አንሳት ዲብ ንዳል ሸዐብ ኤሪትርያ ምን ውላድ ተብዕን ላቶም መልህያመን እንዴ ኢልትፈንተያ፣ እብለ ወደያሁ ንዳል እግል ክልኤ ሀደፍ ወሸራከት ሽቅል ለተአከደ መሳዋት ለተአርኤ ቃልየት አምዕል ክምተ ሐበረው። አንፋር ጃልየት ኤሪትርይን ዲብ መስር እብ ተረቶም ዶር አንሳት ዲብ አምጸኦት ሕርየት፣ አድመኖት ስያደት ወብንየት ወጠን ውቁል ክምቱ እንዴ ሐበረው፣ 8 ማርስ ለትከበትናሀ እማነት እት ሀደፋ እግል ነብጽሕ ወገለድና ለእንጀድድ ዲበ አምዕል ተ ቤለው። ዲብ ዘሃግ፣ ዝወለ፣ ሌውቫርደን፣ ኡትሸረክት፣ አምስተርዳም ወሮተርዳም ኔዘርላንድስ ለነብሮ መዋጥኒን ዲብ ለነዘመው እሊ ለሸብህ ዒድ፣ ኤሪትርይን አንሳት ዲብ መጃላት ዓዳት፣ እቅትሳድ ወስያሰት ወድያሁ ለህለያ ዶር እንዴ ሐበረው፣ እት ካርጅ ለህለያ አንሳት መትነዛመን እግል ለአተርዳ ትፋነው። ስካን ጅምሁርየት ግብለት አፍሪቅያ ዲብ መዲነት ጆሃንስበርግ ዲብለ ወደው በርናምጅ፣ ረህየት ለባ ወስቅፍት ኤሪትርያ እግል ትትአከድ እት ለገብእ ንዳል መሻረከት አንሳይት ዶር ምህም ክምቡ፣ እሊ ህዬ አተላለዮቱ እግል ልትአከድ ወእግል ልትወራረስ ክም ወጅብ ሸርሐው። ዲብ ቤልጅም ቤልጅም መዳይን ብራስለስ ወአንትወረፕ እትላ ገብአ ዒድ ህዬ፣ ኤሪትርይን አንሳት ኬድመት ሌጠ እንዴ ገብአ፣ መትነፈዐት አርዛቅ ደውለተን እግል ልግበአማ እብ ሀደፍ ሰበት ሸቃቡ፣ ሐያተን ዲብ ትትቀየር መጽእ ክም ህሌት ተሐበረ። እብ ጀህት ብዕደት፣ ኤሪትርይን ስካን ጁባ፣ ግብለት ሶዳን፣ እትለ ወደው ዒድ፣ ኤሪትርያይት አንሳይት ጽዋራ እብ ክሉ ጀዋንብ እንዴ አተረደት፣ ሰዋልፍ ወጠን ዲብ ረበዮት ወዲብ አጅያል እግል ተሓልፍ ዶር ውቁል ወደ ክም ህሌት በርሀ። ዲብ ጀርመን መዳይን ቢሊፈልድ፣ ፍራንክፈርት፣ ካይዘርስላውተርን፣ ካርልስሩህ፣ ካስል፣ ከለን፣ ክራይስ፣ ኦፈንባኽ፣ ማይንስ፣ ኑርንበርግ፣ ኡልም፣ ቱቢንገ ወሮትሊንገ፣ ቩፐርታል፣ ጊሰን ወዳርምሽታትማ እድንያይት አምዕል አንሳት እብ ለትፈናተ ጽበጥ እብ ነያረት ክም ተዐየደ ምን ለባካት ለበጽሐተን ሐብረ አፍሀመት። ዲብ ሉዋንዳ፣ ቤንጌላ፣ ዋምቦ ወካቢንዳ አንጎላ ለነብሮ ህዬ፣ እማነት ወፈራሰት ኤሪትርየት አንሳይት ለሸርሕ ለትፈናተ ጽበጥ እንዴ አዳለው፣ 8 ማርስ እብ ነያረት ዐየደው። ዲብ ምዴርየት ማይ ምኔ ሰገነይቲ ወማይ ዓይኒ፣ ሕቁቅ አጀኒት እግል ልትአከድ ወዐዋዲ ዴራይ እግል ልስረት ለአመመ አትፋዝዖት እግል ሸዐብ ወደረሳ ገብአ እግሎም። ለዲብ ኩለን እዳራት ደሕያት ለገብአ አትፋዝዖት ኩሉ ጀሃት ሙጅተማዕ፣ ብቆት ዐዋዲ ዴራይ ወእብ ገበይ ዓዳት ሳርዮት እንደ ፈህማ፣ እግል አስረቶቱ እብ ፈዛዐት እግል ልትሻርክ ለአመማቱ ለዐላ። መስኡል ፈርዕ ዐመል ወረዓየት እጅትማዕያት ዲብ ምዴርየት ማይ ምኔ አሰይድ ዮውሃንስ አብርሀ፣ ክሽቦ ወህዳይ ስነት አዳም ለኢበጽሐያ እግል ልስረት፣ እብ ደረጀት ልጅነት አከዶት ሕቁቅ እንሳት ለገብእ ወራታት ፍገሪ ሰኔት ለህይብ ምንመ ህላ፣ እብ ተማሙ እግል ልስረት ላኪን ዝያድ ጅህድ ክምሰል ለአትሐዜ አፍሀመ። ሙዲር ምዴርየት ማይ ምኔ ሌተና ኮሎኔል አብርሃም ሀይለ እብ ጀህቱ፣ ዐዋዲ ዴራይ እብ ሕበር እንደ ናደልና እግል ልትከረዕ ከዲም፣ ፈዛዐት ሸዐብ እግል ትትወቀል ምነ አሳስያይ አብሳር ዳፍዖት ሰበት ቱ፣ መሓደራት ወአትፋዝዖት እግል ልትከደም ዲቡ አትፋቀደ። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። 32 ነፈር እድንያይ ወኪል ጣቀት በህለት IEA ቀላየት ዐውል ፕትሮል እግል ልትከረዕ 400 ሚልዮን በርሚል እስክ ዐዳጋታት እግል ልክረያ አተፈቀው። እሊ እትፋቅ እሊ ዲብ ፍዕል ሐቆ ለወዐለ፣ እስክ እለ ዲብ ሐቴ ወቅት ዲብ ዐዳጋታት ለትከራ ለዐበ ብዝሐ ፕትሮል እግል ልግበእ ቱ። ምናተ ኢራን እብ ቅጣዕ ህርሙዝ ለለሐልፍ ፕትሮል ክም ኢሀለ እብ ድግማን ተሐዝር ለህሌት፣ ለእትፋቅ እብ ተማሙ ዲብ ፍዕል እግል ልትርኤ ክምሰል ኢቀድር ልትጌመም። ኢራን ዮም 11 ማርስ ዲብ መጫብብ ህርሙዝ እግል ለሐልፋ ለጀረበያ ሰለስ ናይ ሽሕነት መራክብ ክምሰል ለክፈት ዲበን ዲብ ልትአመር ለምስዳር ለእግል ልትንቀስ ለሰኤት ጋብእ ዲቡ ለአስመና ቀላያት ዐውል ፕትሮል ዝያድ ክምሰል አቅለዩ ተሐበራ። እሊ ክእነ ዲብ እንቱ ኢራን ዮም 12 ማርስ ምን ለዐል ክርን ለልትፌተት ሚሳይላት ዲብ ምህም ላቱ መዐሳክር እስራኤል ክምሰልሁመ ዲብ መንጠቀት ምግባይ ምፍጋር ጸሓይ ለልትረከብ መራክዝ አሜሪከ ክምሰል ሀጅመት ሐበረት ከሌት። እስራኤል ወአምሪካ እብ ጀህተን ዲብ ዐስከርያይ ወዲብ ብዕድ መዐሳክር ኢራን ህጁማት ክቡድ ወድያ ክም ወዐለያ ዲብ ለሐብረ፣ እስራኤል ዲብ ልብናን ወራር እግል ቲዴ ክምሰል ቀድር ሐዘረት ከሌት። እብ ጀህት ብዕደት ወጠንያይ ፈሪቅ ኮበሪት እግር ኢራን ዲብለ መጽእ ከረም እለ ገብእ ካስ ዐለም ክምሰል ኢሻርክ ወዚር ርያደትለ ደውለት አሕመድ ዶንያማሊ እብ ረስምየት አመረ። ሕኩመት ኢራን ዲብለ አሜሪካ፣ ሜክሲኮ ወካናዳ እብ ሕበር ለልትሐደራሁ ካስ ዐለም ፈሪቅ ወጠን እግል ትንዳ ፈርሀት አምን ክምሰልባ ሕብርት ህሌት። ምስል እሊ ለልትጻበጥ ከበር ርኢስ ኢራን መስዑድ ፔዜሽኪያን ምስል አሜሪካ ወእስራኤል ገብእ ለህለ ህጁም ስላሕ እግል ልብጠር ሰለስ ጠለባት ቀደመ። ርኢስ ፔዜሽኪያን ምስል ሜርሒት ሩስያ ወፓኪስታን ዲብለ ወድዩ ህድግ ናይ ተለፉን፣ ሙጅተማዕ እዲነ ሕቁቅ ስያደት ወመናፍዐት ኢራን ለልትአመር፣ እብ ህጁም አሜሪካ ወእስራኤል ለጀረ ደማር ወከሳር ተዕዊድ እግል ልትሀየብ፣ ክምሰልሁመ ዲብለ መጽእ ዲብ ኢራን እለ ሸብህ ህጁም ክምሰል ኢገብእ ለለአክድ ደማነት ናይ እዲነ እግል ትትሀየብ ለልብል ጠለባት ቅዱም ህላ። እምበል እሊ ኢራን ለእብ ርኢስ ዶናልድ ትራምፕ እምበል ጠለባት እዴሃ እግል ትሰልም ለቀደመያ ሊከ ክምሰል ኢልትከበታ ወሸዐብ ኢራን እግል ስያደቱ እስክ አክር ክምሰል ልትሓረብ ርኢስ ፔዜሽኪያን አከዳ። አምሪከ ዲብ ኢራን ዐመልየት ዐስከርየት እግል ቲዴ ምን ተአነብት ወሐር ዝያድ 11 ቢልዮን ዶላር ክምሰል አፍገረት ተቃሪር መክተብ ድፋዕ አምሪከ በህለት ፔንታጎን ሸሬሕ። አምሪከ ወግብለት ኩርያ ዝያድ 350 ቢልዮን ዶላር ለልትዋገም እትፋቅ ክሰት ማል አትባገሰያ። ለእትፋቅ ግብለት ኩርያ ዝያድ 200 ቢልዮን ዶላር ዲብ ስትራቴጂያይ ወሸራከት አምሪከ ሐድ 150 ቢልዮን ዶላር ክሰት ማል ህዬ ዲብ ሽቅየት መራክብ ወምስሉ ለልትጻበጥ መጃላት እግል ቲዴ ለለቀድር ቱ። ጠወሮት ጣቀት ቴክኖሎጂ መዓድን ዲብለ እትፋቅ እብ አውለውየት ሸሩሕ ክም ሀላ ትሸሬሕ። ለገዚፍ እትፋቅ ክሰአት እቅትሳድ ክለ ለደውለት እግል ልተረድ ዶር ኢጃቢ ክምሰል ህለ እግሉ ልትጌመም። ግብለት ኩርያ ዲብ መጃል እቅትሳድ ሌጠ እንዴ ገብእ፣ ዲብ አስያ ምን አግደ ዐስከርያይ ሸራከት አምሪከ ክምሰልታመ ልትሐበር። አምሪከ ዲብ ግብለት ኩርያ ዝያድ 28 አልፍ ዐሳክር ወብዝሕት ጥውር ጽዋር ካስአት ክምሰል ህሌት ልትአመር። እት ዮም 11 ማርስ ዲብ ረይም ምፍጋር ጸሓይ ሩስያ ለጀረ መትፈጃር ብርካን ሸዓብ ክምሰል ሻዕተር ዋዲ ህለ። ለዲብ ቅጣዕ ቃዛ ካምፒቺታካ ለጀረ መፈጅራይ እተ ሐልፈ አምዕሎታት ቅሩብ ዲብለ ባካት ለጀረ እለ ሸቢ ብቆት ለትደቀበ ክምሰልቱ ሰብ መቅደረት ምድር ሩስያ ሻርሐው ከህለው። ሰብ መዝ ሩስያ ለብቆት ለከልቀቱ ተናን ድቁብ ዕሳስ ወለመክክ እበን መሻክል ዓፍየት እግል ለምጽእ ክምሰል ቀድር እንዴ ገይመመው፣ ስካን ሕሳቦም እግል ሊደው ተሐሰበው። ሐድ 1200 ኪሎ ሜትር ለልትመደድ ቅጣዕ ካምፒቼታ ዝያድ 300 ሻፍግ አካናት ብርካን ክምሰል ሀላ ዲቡ ልትሐበር። ዲብላ ባካት ትሉሊት ብቆት አርዐዳይ ምድር ክምሰል ትትርኤማ ተቃሪር ለአፍህም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ሰፋረት ኤረትርያ ዲብ መነዘመት ምጅልስ ቅራን ሕቁቅ አንሳት እግል ልትአከድ ስጁል ለሀለ መትቀዳም ለወዴሕ በርናምጅ ነዘመት። ወጠንያይ እምትሓን ካልኣይት ደረጀት ምን ዮም 16 እስክ 22 ማርስ እግል ልግበእ ቱ። ዲብ ምዴርየት ዐዲ ቀይሕ መራቀበት ዐቅቤት ርዝቅ ዕጨይ ፍገሪት ትረከብ ምኑ ህሌት። 32 እድንያይ ወኪል ጣቀት በህለት IEA ቅላየት ዐውል ፕትሮል እግል ልትከረዕ 400 ቢልዮን ዶላር እስክ ዐደጋታት እግል ልክረያ አተፈገየ። አምሪካ ወግብለት ኮርያ እትፋቅ ክሰት ረአስማል አትባገሰየ። ወዲብ አክር ዲብ ረይም ምፍጋር ጸሓይ ሩስያ ለጀረ መትፈጃር ብርካን ናይ ሸዐብ መትሻዕተር አጅረ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልትሀም ሀላ። ወደሐን።